ᱦᱮᱞᱳ, ᱡᱚᱛᱚ ᱠᱚᱜᱮ ᱡᱚᱦᱟᱨ ᱟᱨ ᱥᱟᱹᱜᱩᱱ ᱫᱟᱨᱟᱢ ᱟᱹᱞᱤᱧᱟᱜ ᱪᱮᱱᱮᱞ ᱛᱮ᱾ ᱟᱨ ᱛᱮᱦᱮᱧ ᱫᱚ ᱱᱟᱜ ᱰᱮᱴ ᱫᱚ ᱦᱩᱭᱩᱜ ᱠᱟᱱᱟ 7 ᱰᱤᱥᱮᱢᱵᱚᱨ ᱠᱟᱱᱟ ᱱᱟᱦᱟᱜ, ᱟᱨ ᱥᱟᱱᱰᱮ ᱠᱟᱱᱟ ᱛᱮᱦᱮᱧ ᱫᱚ᱾ ᱟᱨ ᱟᱞᱮ ᱦᱮᱡ ᱥᱮᱴᱮᱨ ᱟᱠᱟᱱᱟᱞᱮ ᱱᱚᱰᱮ ᱱᱟᱦᱟᱜ, ᱦᱟᱡᱵᱮᱱᱰ ᱨᱮᱱ ᱥᱴᱟᱯ ᱠᱚ ᱥᱟᱞᱟᱜ ᱱᱟᱦᱟᱜ ᱦᱮᱡ ᱟᱠᱟᱱᱟᱞᱮ ᱛᱮᱦᱮᱧ ᱫᱚ᱾ ᱱᱤᱛᱚᱝ ᱥᱮᱴᱮᱨ ᱟᱠᱟᱱᱟ ᱱᱟᱦᱟᱜ ᱞᱮ ᱱᱚᱰᱮ, ᱡᱚᱢ ᱧᱩ ᱠᱚ ᱱᱟᱦᱟᱜ ᱪᱟᱹᱞᱩ ᱟᱠᱟᱱ ᱜᱮᱭᱟ, ᱥᱴᱟᱨᱴᱚᱨ ᱠᱚ᱾ ᱛᱚ ᱱᱤᱛᱚᱜ ᱧᱩᱭᱮᱫᱼᱟ ᱱᱟᱦᱟᱜ ᱞᱮ, ᱱᱚᱜᱼᱚᱭ ᱟᱯᱮ ᱯᱮ ᱧᱮᱞ ᱫᱟᱲᱮᱭᱟᱜ ᱠᱟᱱ ᱜᱮᱭᱟ ᱱᱟᱦᱟᱜ᱾ ᱟᱨ ᱜᱟᱛᱮ ᱠᱚᱧ ᱞᱟᱹᱭ ᱟᱯᱮᱭᱟ, ᱱᱚᱣᱟ ᱫᱚ ᱦᱩᱭᱩᱜ ᱠᱟᱱᱟ ᱱᱟᱦᱟᱜ ᱫᱮᱥᱤ ᱡᱩᱜᱟᱲ ᱰᱷᱟᱵᱟ᱾ ᱛᱚ ᱱᱚᱰᱮ ᱫᱚ ᱠᱷᱟᱹᱞᱤ ᱮᱠᱮᱱ ᱫᱮᱥᱤ ᱡᱤᱱᱤᱥ ᱠᱚᱜᱮ ᱧᱟᱢᱚᱜᱼᱟ᱾ ᱱᱚᱰᱮ ᱫᱚ ᱫᱮᱥᱤ ᱠᱟᱹᱥᱤ ᱠᱚ, ᱫᱮᱥᱤ ᱥᱤᱢ ᱡᱤᱞ ᱠᱚ, ᱟᱨᱦᱚᱸ ᱩᱫ ᱞᱟᱫ ᱠᱚᱦᱚᱸ ᱧᱟᱢᱚᱜ ᱠᱟᱱ ᱜᱮᱭᱟ, ᱟᱨᱦᱚᱸ ᱡᱤᱞ ᱞᱟᱫ ᱠᱚ, ᱦᱟᱹᱠᱩ ᱞᱟᱫ ᱠᱚ, ᱟᱹᱰᱤ ᱰᱷᱮᱨ ᱟᱹᱰᱤ ᱯᱨᱚᱠᱟᱨ ᱱᱚᱰᱮ ᱧᱟᱢᱚᱜ ᱠᱟᱱᱟ ᱛᱟᱦᱮᱸ ᱫᱚ᱾ ᱱᱚᱣᱟ ᱫᱚ ᱮᱠᱪᱩᱭᱮᱞᱤ ᱵᱷᱩᱵᱽᱱᱮᱥᱚᱨ ᱠᱷᱚᱱ ᱫᱚ ᱠᱟᱹᱴᱤᱡ ᱡᱤᱞᱤᱧ ᱫᱷᱟᱨᱟ ᱜᱮᱭᱟ᱾ ᱱᱚᱣᱟ ᱫᱚ ᱟᱹᱛᱩ ᱫᱤᱥᱚᱢ ᱞᱮᱠᱟ ᱢᱮᱱᱟᱜᱼᱟ᱾ ᱥᱳ ᱚᱱᱛᱮ ᱨᱮᱜᱮ ᱱᱟᱦᱟᱜ ᱱᱚᱣᱟ ᱫᱚ ᱰᱷᱟᱵᱟ ᱢᱮᱱᱟᱜᱼᱟ, ᱱᱚᱣᱟ ᱰᱷᱟᱵᱟ ᱫᱚ᱾ ᱟᱨ ᱱᱚᱰᱮ ᱥᱤᱢ ᱠᱚᱦᱚᱸ ᱠᱚ ᱟᱹᱥᱩᱞ ᱟᱠᱟᱫ ᱠᱚᱜᱮᱭᱟ ᱢᱟᱨᱟᱝ ᱢᱟᱨᱟᱝ᱾ ᱟᱨ ᱤᱱᱟᱹ ᱛᱟᱭᱚᱢ ᱛᱮ ᱟᱞᱮ ᱦᱮᱡ ᱟᱠᱟᱱᱟ ᱱᱚᱰᱮ ᱯᱟᱯᱚᱲ, ᱯᱟᱯᱚᱲ ᱯᱷᱨᱟᱭ ᱦᱮᱡ ᱥᱮᱴᱮᱨ ᱟᱠᱟᱱᱟ᱾ ᱟᱨ ᱱᱚᱰᱮ ᱱᱟᱦᱟᱜ ᱱᱤᱛᱚᱜ ᱡᱚᱛᱚ ᱦᱚᱲ ᱞᱮ ᱡᱚᱢᱮᱜᱼᱟ ᱱᱚᱛᱮ ᱨᱮ᱾ ᱱᱚᱣᱟ ᱡᱟᱭᱜᱟ ᱨᱮᱱᱟᱜ ᱧᱩᱛᱩᱢ ᱫᱚ ᱦᱩᱭᱩᱜ ᱠᱟᱱᱟ ᱚᱸᱫᱷᱟᱨᱩᱣᱟ ᱟᱨ ᱰᱷᱟᱵᱟ ᱨᱮᱱᱟᱜ ᱧᱩᱛᱩᱢ ᱫᱚ ᱦᱩᱭᱩᱜ ᱠᱟᱱᱟ ᱫᱮᱥᱤ ᱡᱩᱜᱟᱲ ᱰᱷᱟᱵᱟ᱾ ᱥᱳ ᱱᱚᱣᱟ ᱫᱚ ᱪᱚᱱᱫᱚᱠᱟ ᱞᱟᱭᱤᱱ ᱨᱮ ᱢᱮᱱᱟᱜᱼᱟ᱾ ᱱᱚᱣᱟ ᱨᱟᱥᱛᱟ ᱱᱟᱦᱟᱜ ᱪᱚᱱᱫᱚᱠᱟ ᱥᱮᱫ ᱱᱚᱣᱟ ᱫᱚ ᱥᱤᱫᱷᱟᱹ ᱪᱟᱞᱟᱜᱼᱟ, ᱚᱱᱟ ᱥᱩᱨ ᱨᱮᱜᱮ ᱱᱟᱦᱟᱜ ᱱᱚᱣᱟ ᱫᱚ ᱞᱮᱯᱷᱴ ᱥᱟᱭᱤᱰ ᱨᱮ ᱢᱮᱱᱟᱜᱼᱟ ᱱᱚᱣᱟ ᱰᱷᱟᱵᱟ ᱫᱚ᱾ ᱟᱨ ᱱᱚᱣᱟ ᱫᱚ ᱵᱷᱚᱨᱚᱛᱯᱩᱨ ᱦᱚᱸ ᱚᱱᱟ ᱥᱩᱨ ᱨᱮᱜᱮ ᱢᱮᱱᱟᱜᱼᱟ᱾ ᱵᱷᱚᱨᱚᱛᱯᱩᱨᱮᱢ ᱯᱟᱨᱚᱢᱟ, ᱛᱟᱨᱯᱚᱨᱮ ᱡᱟᱭᱜᱮ ᱱᱚᱣᱟ ᱟᱹᱛᱩᱢ ᱧᱟᱢᱟ᱾ ᱱᱚᱣᱟ ᱡᱟᱦᱟᱸ ᱥᱩᱯ ᱞᱮᱠᱟ ᱞᱮ ᱧᱩᱭᱮᱫᱼᱟ, ᱱᱚᱣᱟ ᱫᱚ ᱡᱚᱡᱚ ᱟᱨ ᱫᱚᱦᱤ ᱠᱟᱹᱴᱤᱡ ᱠᱚ ᱢᱮᱥᱟ ᱟᱠᱟᱫᱼᱟ, ᱨᱟᱯᱟᱜ ᱟᱠᱟᱫᱼᱟ ᱠᱚ ᱢᱟᱹᱨᱤᱪ, ᱚᱱᱟ ᱠᱚ ᱪᱚᱠᱴᱟ ᱠᱟᱛᱮᱫ ᱠᱚ ᱮᱢ ᱟᱠᱟᱫᱼᱟ᱾ ᱟᱹᱰᱤ ᱵᱮᱥ ᱵᱩᱡᱷᱟᱹᱜ ᱠᱟᱱᱟ ᱛᱟᱦᱮᱸ ᱫᱚ᱾ ମୋତେ ଗୋଡ଼ ଖୋଜୁଛି। ଭଲ। ଭାଇ ଟିକେ। ଗୋଡ଼ କୋଉଠି ଖୋଜିବେ ଏଇନା ହାଣ୍ଡି ଭିତରେ? ଆଚ୍ଛା। କଣଟା, ଭାତଟା? ଆମର ଦେଶୀ। ଆମର ବି। ଆଉ ଚାଷ କରୁନାହାନ୍ତି କିନ୍ତୁ ଆମ ଲାଲ ଭାତ। ଜାଣି ହବନି। ହଁ, ଆଜିକାଲି କରୁନାହାନ୍ତି। ନା, ଆମର ଆଉ କରୁନାହାନ୍ତି। ଆଗରୁ ଖାଲି ଆଗରୁ। ସେଟା ପଖାଳ କଲେ ବି ବଢ଼ିଆ ଲାଗେ। ହଁ, ହଁ, ହଁ। ଚାଖିକି ଦେଖ। କଣଟା? କଣଟା ଏଟା? ସେ ଟିକେ ଟିକେ ବାଣ୍ଟି ଦିଅ। ଛେଞ୍ଚଡ଼ାଟା, ଛେଞ୍ଚଡ଼ା। ଛିଞ୍ଚଡ଼ା, ଛିଞ୍ଚଡ଼ାଟା। ଛିଞ୍ଚଡ଼ା ଖାଇବନି? ବାଣ୍ଟି ବାଣ୍ଟି ଦିଅ। ଏଇ କୋଉଠି କାଢି ଦେଇଥାନ୍ତେ। ଏଇ ଥାଳିରେ ରଖିଦିଅ। ଏପଟେ ଦେଇଦିଅ, ସେ ବିଜୟଲକ୍ଷ୍ମୀ ପାଖକୁ। ବାସ୍ନାଟା ବଢ଼ିଆ ଅଛି। ରୁହ, ଖାସି ହେଲେ ସେଟା ଅଟୋମେଟିକ୍ ବାସ୍ନା ହେବ। ମାନେ ଚର୍ବି ଟୋଟାଲି ପଡ଼ୁନି ଆମର। ଆପଣ ଖଣ୍ଡେ ବି ଚର୍ବି ପାଇବେନି, ଦେଖନ୍ତୁ। ହଁ। ଏମିତି ଲାଲ ଲାଲ ଆମର ହେବନି, କାଶ୍ମୀର ଲାଲ ଫାଶ୍ମୀର ଲାଲ ଏଗୁଡ଼ା କିଛି ପଡ଼େନି। ଭାତରେ ଦେଇଦେବି। ଝୋଳ ଦେଇଦିଅ। ଭାତରେ ଦେଇଦେବି ଝୋଳ। ହଁ। ସେ ଚିଙ୍ଗୁଡ଼ି ଛେଚା ଆଉ ଇଏ ଟିକେ ଦେବେ। ଆଉ ପତ୍ରପୋଡ଼ା। ଏଇଟା ଆପଣଙ୍କର କ'ଣ ଦେଶୀ ଚିକେନ୍? ଦେଶୀ ଚିକେନ୍। ଟିକେ ଲୁଣ ଲାଗିବ ନା ଡାଲି। କରିବା। ଭାଇ, ଟିକେ ଝୋଳ ଟିକେ, ଭାଇ। ଫଟୋ ଉଠଉଛେ, ଭଲ ଭଲ ପୋଜ୍ ଦିଅ। ଗନ୍ଧ ହଉଛି। ମୁଁ ତମକୁ ଖାଲି ଭାତ ଡାଲି ଦେବି, ହେଲା? ଭାତ ଡାଲି ଖାଲି ଦେବି ମା। ମୀନାକ୍ଷୀ, ଏପଟେ ଦେଖ, ଏପଟେ ଦେଖ। ବାବା, ଦେଖ, ଦେଖ। ମାମା, ଆଣ୍ଟିକୁ ଦେଖ, ଆଣ୍ଟି ଦେଖ। ସେଇପଟେ ଦେଖ। କୋଉ ଶାଗ ଖାଇଲ? ମିଠି ଶାଗ? କଣ ଶାଗ? କ୍ଷୀର ଖାଇଛୁ? ମୁଁ ଜାଣିପାରିନି। ମୁଁ ବି ଜାଣିପାରୁନି। ମାନେ ନର୍ମାଲ ଶାଗ ଗୁଡ଼ା ଭିତରେ ତ ନୁହଁ କିଛି। ମାନେ ଟେକ୍ସଚର ପୁରା ଅଲଗା ଅଛି। ᱟᱹᱰᱤ ᱵᱮᱥ ᱛᱟᱦᱮᱸ ᱠᱟᱱᱟ ᱡᱚᱢ ᱡᱚᱠᱷᱚᱱ ᱦᱚᱸ, ᱢᱟᱱᱮ ᱯᱩᱨᱟᱹ ᱟᱹᱛᱩ ᱫᱤᱥᱚᱢ ᱨᱮᱱᱟᱜ ᱯᱷᱤᱞ ᱦᱤᱡᱩᱜ ᱠᱟᱱᱟ ᱛᱟᱦᱮᱸ ᱫᱚ, ᱩᱱᱟᱹᱜ ᱵᱮᱥ ᱛᱟᱦᱮᱸ ᱫᱚ ᱛᱟᱦᱮᱸ ᱠᱟᱱᱟ ᱱᱚᱰᱮᱱᱟᱜ ᱢᱚᱴᱚᱱ ᱦᱟᱺᱰᱤ, ᱦᱟᱺᱰᱤ ᱢᱚᱴᱚᱱ᱾ ᱟᱨ ᱚᱱᱟ ᱢᱤᱫᱴᱟᱝ ᱴᱩᱠᱩᱡ ᱞᱮᱠᱟᱱᱟᱜ ᱨᱮᱜᱮ ᱠᱚ ᱮᱢᱚᱜ ᱠᱟᱱᱟ, ᱟᱨ ᱚᱸᱰᱮ ᱠᱷᱚᱱ ᱜᱮ ᱟᱢ ᱦᱟᱹᱴᱤᱧ, ᱢᱟᱱᱮ ᱡᱚᱛᱚ ᱦᱚᱲ ᱦᱟᱹᱴᱤᱧ ᱦᱩᱭᱩᱜᱼᱟ᱾ ᱛᱚ ᱟᱹᱰᱤ ᱵᱮᱥ ᱵᱩᱡᱷᱟᱹᱣ ᱮᱱᱟ᱾ ଦେଖ, ସବୁ ଏଇଠି ଦେଖ। କଞ୍ଚା ତେନ୍ତୁଳି, ଲଙ୍କା ଦେଇକି, ଅଦା ଦେଇକି ଟିକେ ଝୋଳ କରିଦେବେ, ବାସ୍। ହେଇଗଲା ଆଉ। ସେ ଟାଣିବ ଧରିକି ଖାଦ୍ୟ। ᱱᱚᱰᱮ ᱪᱩᱞᱦᱟᱹ ᱠᱚ ᱢᱮᱱᱟᱜ ᱜᱮᱭᱟ᱾ ଏଇଟା ଭଲ ଅଛି, ଦେଖ। ଦେଶୀ ଯୁଗାଡ଼। ବୋଧେ ମଟନ୍ ଯାକ ଏଠି କରାହେଉଛି। ଆଚ୍ଛା। ଏଠି ବହୁତ ହି ବଢ଼ିଆ ମଟନ୍, ହାଣ୍ଡି ମଟନ୍ ମିଳୁଛି, ବହୁତ ହି ଭଲ ଲାଗିଲା ଆମକୁ ଖାଇକି। ଆଉ ଏଇଟା ହେଉଛି ଜାଗାର ନାଁ, ପରେ କହିଦେବି, ପଚାରିକି ହଜବେଣ୍ଡକୁ ପଚାରିବି। ଆକ୍ଚୁଆଲି ମୁଁ ଫାର୍ଷ୍ଟ ଟାଇମ୍ ଆସୁଛି ଏଇଠି, ତ ଆପଣମାନଙ୍କୁ ବି ଯଦି ଖାଇବାର ଥିବ ମଟନ୍, ପୁରା ଦେଶୀ ମଟନ୍, ଆଉ ଭାତ ବି ପୁରା ଦେଶୀ ହିଁ ମିଳୁଛି। ଯେଉଁଟା ଗାଁ ଗୁଡ଼ାକରେ ଯେଉଁ ଦେଶୀ ଚାଉଳ, ଯେଉଁ ସିଝା ଚାଉଳ, ସେଇଟା ମିଳୁଛି। ବହୁତ ବଢ଼ିଆ ଲାଗିଲା ଖାଇକି। ମାନେ ଗାଁ ଭଳିଆ ଫିଲ୍ ହେଲା ପୁରା, ଆମ ଘରେ ଖାଉଛି ଭଳିଆ। ସୋ ଏଠି ଏବେ ଆମର ବିଲ୍ ଚାଲିଛି, ଏବେ ପଳେଇ ଯିବୁ ଆମେ ଘରକୁ। କୋଉଠି ଏଇଟା? ଜାଗାର ନାଁ କ'ଣ? ଦେଶୀ ଯୁଗାଡ଼, ଅନ୍ଧାରୁଆ। ଦେଶୀ ଯୁଗାଡ଼, ଅନ୍ଧାରୁଆ। ଏଇଟା କୋଉ ସାଇଡ଼୍ରେ ଅଛି ଏଇଟା? ଇଏ କ'ଣ ସେଇଟା? ପତ୍ର ନାଇଁ, କ'ଣ ସେଇଟା? ଏଇଠି ଯେଉଁ ଥିଲା ଆମର କ'ଣ, ପାତ୍ରପଡ଼ା ନା କ'ଣ ସେଇଟା? ଏଇ ଯେଉଁ ଆମେ ଏପଟୁ ଆସିଲୁ ଯେ କ'ଣ ଗୋଟେ, ଏଇଟା ଭରତପୁର ଲାଇନ୍ରେ ଆସିଲେ ଏଇଟା ମିଳିବ। ଭରତପୁରରୁ ସିଧା ଏପଟେ, ଯେଉଁଟା କୋଉ ସାଇଡ଼୍ ଗଲେ, କ'ଣ ସେଇଟା? ନନ୍ଦନକାନନ ନାଇଁ, ଚନ୍ଦକା ଲାଇନ୍ରେ ଏଇଟା। ବହୁତ ଭଲ ଲାଗିଲା ଏଠି ଆସିକି। ଏବେ ପିଇବ? ଭୋକ ଲାଗିଲେ ଆଇସ୍କ୍ରିମ୍ ଖିଆ ହବ ନା? ହାଁ? ହୋଟେଲ ଛୋଟ ଅଛି, ବଟ୍ ଖାଇବାର ବହୁତ ହି ବଢ଼ିଆ ମିଳୁଛି। ହୋଟେଲ ଦେଖିକି ଭାବିବେନି ଯେ ଏଇଠି କେମିତି ଖାଇବା ମିଳିବ, ବଟ୍ ବହୁତ ହି ବଢ଼ିଆ ଖାଇବା ମିଳିପାରିବ ଏଠି। ଆସ, ଏବେ ଆମେ ଘରକୁ ପଳେଇ ଯାଉଛୁ। ଫୁଲ୍ ହେଇଛେ ଗାଡ଼ି ସବୁ।